เรียนดูละกันชื่ออย่างนี้เบกูได้เบกูมีอุตตมยุติฌานเมียนเจ้าในเรียนดูอุปุตตะเรนตีละจินต้องขันอยู่สอดติยังยอสิลาจะกุนโดอุปุตตะเรนตีปองโดอาธรรมทานะอมตะทานะอนิอาภิเตสุโหจะอัตติปตาสาหิเถรีมัสสะอัตุปะเตยเจตนาญาติพี่น้องชาวกรมยะเยตาธนาโตมาวินัยตระเตระเตปวจุขุงจุปิริกะ3หมองเนมาตุฏฐวินีอภิธรรมโลขอเตปิริกะ3หมองเนมาวินัยปิฏกะโตโกฉองนี้တော့วินัยตระเตระเตปวจุขุงจุยาชิတော်มุตวาเตปตาสาหิเถรีมัสสะเยบวสะอัชุปะเจตนาโตมะกูดีนี้ออจามาဖြစ်ပါတယ်ဒါကြောင့်ဒုတိယဒေသနာတော်မဟောကြားသည်မိမနာကြားသည်မိမန်တရားပိုင်ရှင်ဖြစ်တော်မူတဲ့ဘုရား၆ပါးသခင်တပည့်မှုဘုရားရှင်ကိုယ်တော်မြတ်ကြီးကိုယောသေဝါလောကုရှင်မောရှိခိုးရှိဓမ္မသခင်စတင်ပွင့်ကြရအောင်အာလောကမဏ္ဍောဘုရားကောင်းတို့ကလည်းဥရှိပြီးတော့ဘုရားရှင်ကိုယ်တော်မြတ်ရဲ့ကိုယ်လေးကိုအာရုံပြုနေပါဘုရားဓမ္မတဏ္ဍပဏ္ဏဌာနကနေပြီးတော့ဘုရားရှင်ကိုယ်တော်မြတ်အားရှိကျူကိုယ်တော်မူသောအတ္တနမကာရဘုရားရှင်ကိုယ်ရှင်ဘုရားရှင်ကိုယ်မူသောယေဓမ္မတပည့်စံတင်ပွင့်ကြရအောင်ဥရိယယံတံတေသာသတံဓမ္မရံတိမာလိနောဘဂဝဇေတုပသံမောသံအတ္တယိကမ္မတရေတရတံရှင်မောတုလောကုဓမ္မများစွာတောင်းတောင်းတတဝါမောင်းတို့ထေသောသောမကရှင်မောလောဘဝပါဝိထသောဝါဇဂုံရေဖြင့်လွန်ကြည်ရင်လူဓမ္မလူနာပရိသတ်ထက်သာသာတက်၍မပြည့်ချိုင်သောလောသောခြင်းသောဘဝပါဝိထသောသတ္တမရံဒီမာလီနောဘုရားကောင်းတရားတို့သောရောင်ဝင်လျင်ကိုမျိုးပန်းထုလည်းရှိတော်မူပါဝိထသောသန္တဝန္တုသောခေယံထေရှာနေမဲလာတွင်ခြင်းတရားရှင်ကိုယ်တော်မြတ်ကြီး၏ဘုရေယံဘုရေတောထက်ပေါ်ထွက်နေဟံမဲ့မြေဘုရေကြောင့်ကြောင့်ဤလေပေါ်ထွက်ချက်တူတော်မူလာခြင်းကြောင့်သာလျှင်မာတရေကြီးကျယ်ပြန့်လိုက်နန္ဒရာကြီးဟုသောသမုတ်အိုင်၌အတေကဝိကံမေတ္တနာအတယဒီနေရှိကြကုန်သောပဒံဘောဇာဇံဘုံပမာမြာသောတောင်းပြောင်းတတဝံဘုလူအပေါင်းတို့သည်ပဗ္ဗုဇိံကုမေညာယောတိကာကဆွနယံမလင့်တံဒီပွင့်ညာကြည့်ကြရလေကုန်၏ဓမ္မခန္ဓာဝိဒံလေကံအဝိဇ္ဇာမောင်ကဲတော်ပေါက်ပဲတော်မူတတ်ပါပေထသောတမ္မာဘာလုံးဘယံဒေရှာနေမည်လားတွင်သူဘုရားရှင်ကိုယ်တော်မြတ်ကြီးကိုမေယာတေဟောတေနဆောကြကုန်သောသူတော်များစွာငါခန္ဓာကိုဒုရသဘောသို့နှုတ်တော်သည်ဝန္ဒေဝန္ဓမတေဟောတေနဖြင့်ပွား၍လောယံသန္ဓပြဝါစေကြောင့်သုမတောင်းကပေါင်းခေါင်းညွန်ကျော်လက်ဆောင်မိုး၍ရှေခေါ်ဦးမြတ်ကြပါကုန်၏မြတ်စွာဘုရားမြတ်စွာဘုရားဆိုလိုက်ပါလာမင်းဘမသတ္တဝါ ဤသာရှင်လံကြပါစေ နေနေသမာ သတ္တဝါ ဉာဏ်နာပွင့်လံကြပါစေ သံယေသမာ သတ္တဝါရှင်မအေးချမ်းကြပါစေ ရှင်မအေးချမ်းကြပါစေ တံဝင်းတမသတ္တဝါ သတ္တဝါ ကိုမခံကြံကြပါစေ သတ္တဝါအလုံး ကြည်ရှင်ပြော
ปีติคงนายยาวาสิธรรมะอายาตาธรรมะอายาตาสุจีชาสุจีชาเตชะมุจฉาตุยวาสิเตชะมุจฉาตุยวาสิตะวิติยวุสันตุตบะรโกวินาตะตุมาเทวันตันตรายะทุกขิจิกายุโกภวาตะวิติยะลงสงโนเมอุบะโยกะอเนพุทธะญาณป้องโตติเวทันตุช่างเลี้ยงเกิดมาสิโกตบะสะตบะเตยันติละกาโยโกตะกะนะโยกะติละกาวินันตะตุเปี่ยวไปอันตรายะอันตระป้องโตติมาบวนตุมะตะเมยอกจะมาสิโกเลตุกิตุกิตังโกไสนะพยาจัมมาฉันตะวันตาจะโกนีဖြစ်၍ทีฆาโยกะตะยะตังโกจောลั่นနိုင်จะโกนีဘဝတုဘဝတုကောင်းကံမပေးဖြစ်နိုင်ကြပါစေကုန်တည်းမေတ္တာအာတိတမေတ္တာပါဒနာများပြုပြီးတော့ဒီနေ့ဓမ္မသဘင်တရားဝဲကိုဘုန်းကြီးတို့ဒီကုချိန်ကစတင်ပြီးတော့ဖွင့်ပါတယ်ပတ္တာသာရိတော်တော်များများကြားဖို့နေကြကိုယ်ရကံမူတိုက်ပြီးတော့သေတယ်။တာကြီးကြီးနေတဲ့တန်းငယ်ဆွန့်ချတဲ့အမေရဲ့ဖေရဲ့မောင်လေးရဲ့တိုက်ပြီးတော့သေလို့ယူသွားတာပဒါစာကြီးယူသွားတာဘယ်လိုလဲ။အဲဒီပဒါစာကြီးဘုရားသာသနာတော်ရောက်လို့ယဟန္တာမကြီးဖြစ်တော့သေဝိနေမတွေကဝိုင်းနေတယ်လေ။ရှင်မစမရဲ့ဘဝခရီးလေးကိုပြန်ပြောပြရင်ကောင်းမဲ့ထင်လေတပည့်တော်မတို့လည်းတောင်ဝေကလည်းယူရတာပေါ့အဲ့ဒါဘိက္ခုနီမတွေကဝိုင်းတောင်းပန်လို့ပရာစာကြီးယဟန္တာမကြီးကသူ့ရဲ့ဘဝဇတ်ကြောင့်လို့ဘယ်ကစတယ်ပါလေလို့ဆိုပြီးတော့ဘုရားနိဝါဒနုဒ္ဓတိအဘိညာဉ်သံသမာဓဝင်စားပြီးတော့ဖြိလိုက်တဲ့အခါကျတော့ပရိမေတ္တောနာမစီနောတပ္ပဓမ္မနာပါရဂုဣတောတတသဟံတံမိကဗ္ဗေဥဒ္ဒေသိနာယကောအေယောရှင်မတော်ဣတောဣကဗ္ဗမတတသဟတံမိကဗ္ဗေကဗ္ဗတတိဌနာယေတပ္ပသမဏံအလုံးစုံသောတရားတို့ကိုပါရဟုကံဆောင်တန်ရောက်ကူးမြောက်ကုန်စဉ်သင်္ကေတမူဤထံသောဒီလိုမင်္ဂဘာကိုအောင်းမြင်တော်မူသတ်သောပရိမတ်တော်နာမဘဝလံရာခြေကြွာရာ၌ဘဝလံရာခြေကြွာရာ၌ပဒုံမာကြာဖို့အသင်ပေါက်ခါခန္ဓာတမှုအကြောင်းပြု၍ပရိမတ်တော်အမည်တော်ရှိသောနာယကောလူတို့ရဲ့ခြေဆောင်ငန်းမှာအောင်းမြင်ဘုရားရှင်ကိုယ်တော်မြတ်ကြီးသည်ဩဒေဇိတပဉ္စံဖြင့်တစ္ဆာရင်၍ကောင်းကြမတည်းပွင့်တော်မူကြပါသည်ဒီတကားရှင်မတို့တတိယဘုရားခရီးကိုကြောရရင်ဖြင့်ဒီကမ္ဘာကနေပြန်ပြီးတော့ရေထည့်ကမ္ဘာတသိမ်းကမှပွင့်တော်မူသွားတဲ့ဘုရုမုဒ္ဒရာဘုရားရှင်ကိုယ်တော်မြတ်လက်ထက်တော်အဲ့ဒီတော့ကတပည့်တော်မကတပည့်သမီးဖြစ်ရတယ်တနည်းတော့ဘုရုမုဒ္ဒရာမြတ်စွာဘုရားရှင်ကိုယ်တော်မြတ်ရဲ့ဓမ္မသဘင်တရားပွဲကြီးရှိတော့တပည့်တော်မတရားဆံသွားတယ်တရားနာသွားတော့အဲ့ဒီတရားနာတဲ့ညမှာပဲဘုရုမုဒ္ဒရာမြတ်စွာဘုရားကဟာဝိနိလို့အမည်ရတဲ့ဒိက္ခုနိမကြီးတစ်ပါးကိုဒိက္ခုနိမကြီးရဲ့ဘွဲကဟာဝိနိတဲ့အရှင်မဟာဝိနိသမဟာရိနေကိုဘုရားရှင်ကိုယ်တော်မြတ်ကဝိနယဒရဘယ်လိုဒီကသုံးပုံရှိပါတယ်တုတ်တန်ရဲ့ဝိနည်းရဲ့အဘိဓမ္မာရဲ့ဒီကဘယ်နှပုံရှိလဲအဲဒီကသုံးပုံဆိုတယ်ဒီကသုံးပုံလို့လဲဆိုတာအဲ့ဒါပဲတုတ်တန်သာဥဒ္ဓိဝိနည်းသာဥဒ္ဓိဘိဓမ္မာသာဥဒ္ဓိအဲ့ဒါတွေကိုသူတာကိုဒီကသုံးပုံလို့လဲလို့ခေါ်တယ်အဲ့ဒီဒီကသုံးပုံထဲမှာဝိနယဒရဝိနည်းပိဋကတော်ကိုနှုတ်ဝန်ဆောင်ပြီးတော့တတိယရည်လေဟောဒီကရသာယိဘိက္ခုနီမကြီးကဘိတကတပုံအောင်ရေးတတ်ရဲ့
ปีนี้ก็ดมมือแล้วก็มาทำในมือดูว่าวันนี้ปีนี้ก็ดมมือทำเลยปีนี้เชื่อใจกันเลยเด็กๆน่าเลี้ยงเดียวเองปีนี้ก็จะพงเอาบ่ปีนี้ก็จะพงเอาบ่ปีนี้ก็จะพงเอาไม่กูนี่มาหาเรื่องนี้ไม่ก็เลยไม่กูนี่มาจะมาบ่วันนี้ก็จะมาเวรูกงูปีนี้เวรูวิโรนี่ร้อนจังเลยพี่อาเนี่ยအဲ့ဒီတော့ကျောင်းထဲပေါ်မှာအဲ့ဒီဟာရီနီလိုပေါ်တဲ့ဘိက္ခုနီမကြီးကိုအားကြပြီးတော့ငါဒီလည်းပဲတခုတခုလုံးဖျက်ခြင်းကိုလည်းလက်ထက်တော်မှာဟောဒီဟာရီနီဘိက္ခုနီမကြီးကိုပိဋကတဘုံဆောင်ဒီနည်းပိဋကတော်ဆောင်ယဟန်နာမတပဖြစ်ခြင်းလိုက်တာလို့စိတ်ထဲမှာအဲ့ဒီလိုတရားတရားတွေတပွားပွားနဲ့ဖြစ်ပေါ်လာပြီးတော့သမဂ္ဂေတရားဝင်ပြီးတဲ့အချိန်မှာဘုရင်ဘုရားမြတ်စွာဘုရားရှင်ကိုရုဏာနဲ့တန်ခါတော်တွေကိုမနဲ့ပြန်မနဲ့တပြီးတော့အိမ်မှာဆုံးဖို့လိုကြတော်မူပါဘုရားလို့ဆုံးတာပြင်းတယ်။ဆုံးတာပြင်းတော့ဘုရင်ဘုရားမြတ်စွာဘုရားနဲ့တန်ခါတော်တွေဆုံးတာကြွ။ဒီနေ့တိုင်တိုင်ဆုံးကြွယ်ကြီးလုပ်တော့ဆိုရင်ခုနှစ်ရက်တိုင်တိုင်ဆုံးကြွယ်ကြီးပြုလုပ်ပါလေ။အဲဒီလိုဆုံးကြွယ်ကြီးပြုလုပ်ပြီးတဲ့အခါကြတော်မှာဣမိနာပုံညာကံမေနဤကဲ့သို့ခုနှစ်ရက်တိုင်တွင်ဘုရုမုဒ္ဒရာဘုရားရှင်ကိုရောင်မြတ်အမှုရှိတဲ့တန်ခါတော်ရှင်ဟောင်းရှင်မြတ်တို့ကိုဆုံးပြရတဲ့ကုသကံကြောင့်ဒီဤကဲ့သို့ဗုဒ္ဓသာလနေတစုတစုသောဘုရားရှင်ကိုရောင်မြတ်လက်ထက်တော်မှာဝိနည်းတရံဝိနည်းကိုဆောင်တဲ့ပုဂ္ဂိုလ်တွေထဲမှာအခါအခါအသာဆုံးမြတ်ဆုံးဆိုတဲ့ပုဂ္ဂိုလ်ကိုဝေယျဖြစ်ရပါသေးတယ်မြတ်စွာဘုရားလိုဣမံပထနာဤစုတော်ဘောအရဟံတိကောင်းကြမဲ့တောင်းယူတော်မူလိုက်ပါပဲတတိဒီဆုံးကျေးရတဲ့ကုသိုလ်ကံကြောင့်တတိတော်ဒီတစုတစုသောဘုရားရှင်ကိုယ်တော်မြတ်လက်ထက်တော်မှာဝိနည်းကြေရတဲ့အပုဂ္ဂိုလ်ရှိရပါသေးတယ်ဆိုဘုရားလို့ဆုတောင်းတော့ဘုရားရှင်ကိုယ်တော်မြတ်ကအနာဂတ္တံတဉ္ဇောကြီးဖြင့်ကြည်ရေသာမတတနာတိတောကတိဩကာကကုလသံဘဝဂောရမောနာမနာမေနတတ္တလောကေဘဝိတ္တိဒီကနေ့ပြန်ပြီးတော့ရေတဲ့လည်းဆိုလို့ရှိရင်ရှိကိုရေတဲ့လည်းဆိုရင်ကမ္ဘာတသိမ့်ကြည့်တဲ့နေ့မှာဂောရမလို့အမည်ရတဲ့မြတ်စွာဘုရားရှင်ကိုရောင်မြတ်ကြီးပြောလိမ့်မယ်တဏ္ဍာဓမေသူဓာယတာဩဓာတာဓမ္မမေမိတာပတ္တသာရိတိနာမေနသစ္စတတိသစ္ဆုတဝိကာတခါတည်းအရိယဝိမဒရာမြတ်စွာဘုရားကဘယ်မှာတခါတည်းပြောလိုက်တာစေတနည်းတင်တောင်းတဲ့စုကကဘာတသိမ့်ကြအုံးလေကဘာတသိမ့်ကြည့်တဲ့ကာမလောကသုံးပါးမှာဘောဓမဘုရားလို့ကိုယ်လေအဲ့ဒီဘောဓမမြတ်စွာဘုရားရဲ့ဘောဓမပြွန်တော်မူရာကာလမှာတဲ့ဟာလေဗရာစာယီဆိုတဲ့နာမည်နဲ့ဝိနည်းဓရဝိနည်းပိဋကတဘုံဆောင်ဘိက္ခုနီမယဟန္တာမဖြစ်နေထင်ရှားမယ်လို့ဘဂဝံဘုရားကျောင်းကိုအောင်းလို့ဖြစ်တော်မူတော်ဘုရုမတ္တရာဘုရားရှင်ကိုရောမြတ်ကဩစာကောင်းစွာမတွေ့မိန်ကြားတော်မူလိုက်ပါပေသတည်းအဲဒီဘုရားမှာတဆေဆုံးကုသိုလ်ကောင်းမှုတွေကြည့်ပြီးတော့သိနတ်ပြည်တက်သွားတယ်တပည့်တက်သွားအဲလူကြီးနတ်ကြီးဆုံးဆံသွားလာခြင်းနဲ့ကတ္တပဘုရားပွင့်နေကတ္တမဘုရားရှင်ဘုရားမြတ်လက်ထက်တော်တဲ့ကံတိတိုင်းဗာရမတိကြီးပြည့်စုံနေတဲ့သမီးတော်ညီမခလဘော်ထဲမှာတတိယသမီးတော်တဲ့နာမကဗိက္ခုနီအေဘိက္ခုနီဆိုတဲ့နာမည်နဲ့ကြည်ကျင်းမင်းကြီးရဲ့တတိယသမီးတော်လာဖြစ်ပါတယ်။ကတ္တဗံဘုရားရှင်ကိုယ်တော်ရဲ့တရားတော်ကိုနားကြားရပြီးတော့ဓမ္မသံဝေဃတွေကောင်းကောင်းဖြစ်လို့ယဟန်မပြုလုပ်ခြင်းနဲ့ခရတော်ဘုရားကခွင့်တောင်းတော့ခရတော်ဘုရားကခွင့်မပေးတဲ့အတွက်ကြောင့်မို့လို့ညီမခဏဖို့လုံးဟာအနည်းနှစ်ပေါင်းကြည့်ပြီးကုမာရီဓမ္မသာရီကျင့်ကိုကျင့်သုံးပြီးတော့နေခဲ့တာအဲ့ဒီဘဝကမနေလို့သေးသာဝရဏနတိဝတ်တ်သွားတယ်တေဟိကံမေဟိကုကတိစေရဏပဏိတိသာတေဟိတဝါမနုတံဒေဟံသာဝရဏံအခိသဟံအေဟာယောရှင်မတော်အံပရာစာယီငါထေယိတိကုကတိကောင်းသာပြုအပ်ကုန်သောဒေဟံမေဟိသာသောကုမာရီတိလဓမ္မစာယီကုသိုလ်ရုပ်ရှင်၎င်းစေရဏပဏိတိသာသောတိမေသောစေရဏဒုရှင်၎င်း
มันยังลุ้นให้จิตเราเดียร์ขนาดกูยิ่งกว่าใจตัวสมเด็จดาวเดินดาวดาวเรียนนั่นนี่ตัวอาเบสเองก็ทำได้ยาวยาวบาวีบีดกาเอกทัพมีความเยี่ยงกรุณาเนี่ยกรุณาเยี่ยงกรุณาจักกาลพยานสูบุตรันดาราขึ้นมาตาวเรนันนบีมันนั่นนี่บัวเนี่ยพระสายันนั่นสิ่งนี้บัวข้าราบีรอนี่เลยกรุณาเนี่ยความเยี่ยงกรุณาพูดหนูมูลาเดชานจาร์ตาวทีจีมามาจะมาประเทศที่เอ็มมาประเทศนี้นับเช้าเลยไอ้เรื่องอะไรเขาจะเรื่องไอ้มาใครเนี่ยจงทานตาเนี่ยไม่ทำให้อาจารย์นี่การนับว่ากันทานตาเนี่ยชิดใจนี่เราไม่ดีเลยเนี่ยตัวเนี่ยคอยดูเนี่ยตะเคียนท่านเดียวเนี่ยไปทำไอ้ลูกศิษย์นี่ได้หรอศิษย์นี่ได้เขาจะเรื่องตะเคียนตัวนี้ฮะกูรักเราไม่เคยไหนนานเลยกูทานตาเราไม่ไหลดีเลยไอ้ที่เอาไปรักษาอีกเรื่องนี้มันยากจริงๆไปยังไงแต่เรื่องนี้เลยนะมันขอเรื่องตุ้งตาเรื่องอะไรรักษาอีกแล้วเงินเรื่องของมือเรื่องนั้นมันไม่เข้าถูกไอ้เราโบราณเราโบราณดีเราเป็นคนงานเนี่ยไรดีเลยยันนี่ไงชาวบ้านยิ่งขัดขัดตัวตุ้งตัวเวทีเอาเนี่ยหัวบีเราเวทีเสียก็จะคุณเนี่ยยูเล่เข้ามาอยู่แล้วชาวบ้านคุณเนี่ยยูบีเรายิ่งขัดตัวอย่างยิ่งขัดแต่ชาวบ้านอย่างเข้ามีเราทัดว่าโบราณนั่นแหละเราที่เรียกเองว่าเต่าเนี่ยเต่ามีอะไรนะโบราณนั่นเราโบราณตัวเด็กเนี่ยก็จะเล่าเต่ามาที่ลิ้นตรงๆเช่นยังตาลันเนี่ยเนี่ยเด็กจะเพิดมีกาตาตาเห็นเราโบราณตัวเด็กฟังเสียงส่วนดีได้ส่วนจิตมันมันดีดันนะฟังเสียงนะเจ้าเราตัวมันดีดันนะขันเสนาเจาะราอัตุวาเมตติดนาขันเสนาเจาะราอัตุวาไอ้ตุสิเสกุราตันเนี่ยเนี่ยยังเจอเสียก้าวเมลุชินีก็ไล่ตัวได้แต่ยังขันเสียไล่ก็ตนาโลบาเด้ตนาโลบาก็ขันเสนไปไล่เด็กก็จะมุลุปีได้ทุกข์ใจออกมาดีกว่าเจอเสียลุชินีก็ไล่ตัวได้เอ็ดันพุทธุเซนตบาวะพุทธุตบาวะเลยเอสโลไลบาพุทธุเซมังตีลิตาเยวาลังดันดาพุทธุเซมังตีลิตาเยวาลังดันดาพุทธุเซมังตีลิตาเยวาลังดันดาตุ๊ดุ๊ดเนี่ยตะบาวะก็ดีใจเนี่ยติเลดามีเดตะหูตะเปียงเปียงเนี่ยลองดับบาเด้เด้สุไลอ้งตนาเสียมณีดาเวชาเสียราตนาเสียมณีดาเวชาเสียราตะติชิเลยอติเวตัสเญญีมาตะดิชิเลยอติเวตัสเญญีมาตะดิกิงความัคคะทาโยคานิโรธาตะดิกิงความัคคะทาโยคานิโรธาอัปปมาทาလို့ခေါ်တဲ့တတိတရားကင်းကွာပြီးတော့နေတဲ့မဗ္ဗဒာကိုရာသနဲ့ပြောကိုရာသနဲ့ပြောပြီးတော့တောင်းရတဲ့တရားမှပေါင်းတင်ပြီးတော့နေတဲ့ကိုဝင်ရလာပြီးဆိုလိုက်ကြတော့မိဝါဒီနေတဲ့အခါကျတော့ကိုရာသရဲ့ဓမ္မကိုတာဝတိတိကိုပြန်ဖို့လေးပါမိဝါဒီဆိုတာဆွေးနဲ့မျိုးနဲ့မိမကြီးအောက်မှာပဲကောင်းတယ်ဒီမှာကိုယ်ဆွေးမျိုးလည်းမရှိဘူးပြန်ပေါ်လေးပါပြန်ပေါ်လေးပါနဲ့ပြောတော့ကိုရာသကမပြန်ရဲဘူးအလုတ်ရှင်နဲ့အလုတ်သမားပဲတရစ်သမီးခိုးလာတာပြန်ရဲတော့ဟုတ်ပါကွာနောက်ရကြတော့ခိုးပါပါနောက်မိကြကိုရာသရဲ့ပြန်ပို့ပါအေးနောက်ရကြတော့ခါတာပို့ကွာအဲ့တော့ဟိုရှင်းဒီရှင်းဟိုရှင်းဒီရှင်းနဲ့အမှန်မှန်ကတော့ကိုရာသကမပြန်ရဲလို့ရောက်မှလေးကိုကြောက်လို့အဲ့ဒါရှင်းရင်ရှင်းရင်နဲ့မဗရာကစိတ်မရှိတော့ဘူးတရစ်သမီးလေးကတဲ့မရှိတာနဲ့ကိုရာသာအလုတ်သွားနေတော့မှမိဘထံပြန်လာတာဘေးတိုက်တော့တခုအတွင်းကိုရောက်တော့သံဃာကြီးလှုပ်လို့သံမွေးတယ်ပေါ့အ
แต่ละคนเราได้ยานี้ที่อภิเลนได้ละกันได้ละเนี่ยข้าเจ้าเราโตได้ยาวเราคลีเลปุยเลปุยเราตายมีความโอเคสั่นเลยปีนี้คิดได้ตัวจังหวะเราเตรียมเลยมาเนี่ยว่าลาบยาไรเข้ามาตัวชอบขอตัวเรามาแต่ละเตรียมปากว่าอย่างไรเราไปยึดได้เฮ้ยเราเนี่ยมาเลยเตรียมเนี่ยมีน้องเมียมีตาเนี่ยเตรียมปีนั้นมีกูยังดีใจไม่ทั่วละยังไม่ทั่วละเนี่ยข้าเจ้าเราโบราณตาชอบว่าจะวิ่งไม่ไหวมาเองอันนี้พี่โตฮะถูกกันเลยทีเดียวแล้วดาวดีจะมีที่มาในสุริยุทธ์ว่าเราโตเท่าตัวจีก็ที่เราข้าเจ้าเราโตเท่ามาเป็นพันลูกเดียดลีดีทั้งหมดอยู่อันนี้ใช่ไหมล่ะพระสาจีฮะดุติยาตาเยรนาเดียกูเอริโดเรมาเป็นความเย็นเลยวันนี้เราโมรีก็อยู่อาเลรีก็ได้ตัวฉันนะบ่ฉันเนี่ยก็เจอเราโบราณตาบุญเลยโบราณตาเอ๊ะจะมาฉันนู้นมีลมลมที่ลีวันนี้ชาวอุตุรแต่ละโบราณตาก็เทนว่าชาวบุญได้เทนว่าจะได้ก็เจอเราบุญรู้สาเรมาเราชาวบุญจะคู่กูมีเนี่ยเด้อไอ้ที่ชาวบุญมาอาบอมันจะได้ในชีวิตไอ้ที่จะได้ในโบราณตาก็ด่าเนี่ยเข้าด่าเอาก็ชาวบุญที่มามวยจีก็มวยมาด้วยกูเมื่อเจอไอ้หวยบัวตัวนี้เนาะถ้าตั้งหวยปอกตาพอหวยปอกตัวโบราณตาบาสิแล้วไปได้ได้ยอพอโบราณตาบาสิโบราณตาไปได้ปาลีไปได้อยู่ภิโรตริษาให้มาก้าวโลอาการนี้ย่อภิโรจ่อပြောได้อ่ะเอ้าโบราณตาได้ยอไม่ติดหูมัคคราก็ตะยาลงมะลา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 เนี่ยบะโลลงกันคลีเงินนี้ตะคาได้จินบ่าวจะเทภิโรตุตามโหสุมาเจ้าโลนี่คุ้มมาภิโรได้เลเวทองภิโรကလေးကိုတိုင်ညလုံးအဲဒီလိုသူတခါလေရေဝဲထဲမှာဆက်ပြီးတော့လေးခက်ထောက်ပြီးတော့မိသားရဲ့ကလေးလို့ဒါပေမဲ့လည်းအနည်းငယ်မှပါဘာလည်းမပါနဲ့အဲ့ဒါတခါလေတညလုံးဆောက်ဆောက်ထားတာမိုးလေးလင်းလင်းလင်းတော့ရောကလေးမျိုးနဲ့ဆက်ပြီးတော့ကိုရန်တမေနာမလေးဝေနာမလေးဆိုပြီးတော့လိုက်ကြတာဘေးတိုင်းအဲ့ဒါခြုံတော့ဘေးမှာမြေပေါက်ပြီးတော့ဒေနေတဲ့ကိုရန်တကိုတွေ့တော့မဘရာမဖြစ်နဲ့ငိုတယ်ပေါ့မဘရာမဖြစ်လည်းဘေးတိုင်းအဲမဘာသာဘုရားရှင်တွေပါလေဆိုလို့မရဘူးကြော်ပြည့်အဲ့ဒါလားတရားပိဋကဘာမောလာမှာကြားလို့မဘာသာဘုရားရှင်တွေပါလေဆိုလို့မရဘူးအဲ့ဒါလည်းမဘာသာငိုပြီးတော့အားရတဲ့အခါကျတော့မှဂိုင်းတစ်ခက်ကလေးတွေပါလေတွေနဲ့ပုတ်ပြီးတော့ကုရသရေနေတဲ့ပြီးတော့နေတဲ့ပြီးတော့သာဝတိကြီးရောက်တဲ့အခါကျတော့မှနေတော့ပြီးတော့ကိုပြောပြီးတော့ဖောင်းနေတလားတွေနဲ့လာပြင်းနေမယ်ပြင်းနေပြီးတော့ဒီမှာပြဲသွားမယ်အိမ်ရောက်တော့မှစကြဝဠာနဲ့တကြုံမယ်ကျော်ဆိုပြီးတော့ဒီတိုင်းရင်တန်းကြီးနဲ့ဆွဲတန်းမဲလေးကိုပြီးပြီးတော့ပရာသာကြီးတို့အမိရတဲ့သမီးသမီးလေးဟာတာဝတ်ဖြစ်ဒီဘက်ကိုမှန်းပြီးတော့ခရီးဆက်လာတယ်။တညာလုံးရထားတဲ့မိုးဟာချောင်းနေပါရေးချမ်းလာလို့ချောင်းရဲ့အတိမ်နဲ့ကိုလည်းမသိရတော့ဘူး။ခရိုင်ဆိုရင်ဒီချောင်းနေပါရေးကသူသွားနေကြအခုကရွာပြန်မရောက်တာဝတ်ကြီးပြန်မရောက်တာကြာပြီးသုံးနှစ်ရှိနေပြီ။ဒီတော့ဒီချောင်းဟာဘယ်လိုလဲတင်လာနဲ့ကလာသူမသိရဘူး။ဒါကြောင့်မလို့တာဝတိရောက်ကနေက6တောင်းတွေ့တာနဲ့ตาကြီးကိုဒီကကန်းထားခဲ့ပြီးတော့ตาငယ်လေးနဲ့အတူတန်းတန်းနဲ့အရင်ကူးသွားတာ။ဒီလားဒီနေ့ပဲမိဖွားရတဲ့တော့တင်းလို့လို့တန်းလို့လို့ရေထဲမှာဆင်းပြီးတော့ကလေးလေးရောကိုယ်ပြီးတော့တွားနေတယ်ရဟန္တာမကြီးအလောင်းရဲ့ဒုက္ခဘလို့ကြီးတော့ဆိုတာ။တွားရင်နဲ့ဘုရားရောက်တဲ့အခါကျတော့တစ်ပင်ရေးမှာတက်ခဲ့တယ်ထိုးပြီးတော့တန်းတယ်လေးကိုတန်းသိထားတယ်ဒီကမ်းမှာတန်းကြီးကိုခေါ်ဖို့လို့ထွက်လာရေလည်းတော့ရောက်တဲ့အခါကျတော့ဘုရားကန်းကတန်းတယ်လေးအထင်ကြီးလို့ရှိပါလေလို့နှမ်းကြည့်လိုက်တဲ့အခါမှာသိမဲ့ဒီတော်ကမွေးခါစနီနီရဲ့ရဲ့ကလေးလေးကိုဘယ်လိုထင်သွားတော့ဆိုရင်နဲ့မန္တပေတိဝန္နာမန္တပေတိဝန္နာတန်းကြီးတုံးလို့ထင်သွားတယ်ကလေးလေးမိသားစားလေးမိသားရဲလေးဆိုတော့တိတ်ဆုံးကြီးကတန်းတောင်တုံးဆန်လာတဲ့ခြင်ပြီးတော့ရေးသားရဲအဲ့ဒီမှာတိတ်ဆုံးတဲ့ကြီးကကလေးလေးကိုခြိသွားတယ်တဲ့ခြိသွားတော့လက်နဲ့ညှောက်ပြီးတော့ဟောတာပေါ့တိတ်ဆုံးကြီးကိုထောက်လန့်တယ်ပေါ့ရှူးရှူးရှူးဟဲ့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 ရှူးရှူးဆိုတော့ပင်မင်းကြရပဲကျန်ကျန်လုံးမိဖွားတာပင်မင်းနေတယ်နွမ်းနေနေတယ်ဘယ်အတန်ဖတ်တော်မလဲအဲ့တော့ဒုက္ခလောကရောဒီတိတ်ဆုံးတဲ့တာပဲကြားမလဲအမြင့်မှာကောင်းကင်ကပြန်နေတာပဲ။ဒါလေးကိုရောင်ရမ်းပြီးတော့လွတ်ချမလားလို့ဆိုပြီးတော့လက်မြောက်ပြီးတော့တိတ်ဆုံးတဲ့ကြီးကိုဆောင်းနှံနေတာကိုဘုရားကျမ်းမှာရှိတဲ့တားကြီးက
อเมฆเลยอ่ะนั่งขอนี่เลยอเมฆขอนี่เลยဆိုပြီးတော့ตาจีเซลาดาเอไรเอไรมาเย็นเนี่ยไปโหยาวแล้วยาวย่อเอไรตาจีก็เย็นได้โลเตเนี่ยตาจีบาผิดแท้เอตาจีเนี่ยไม่เย็นได้โลเตเลยเป็นตะเดตา2ยาวลงเตรวาบีเนี่ยแกบาไว้ผิดที่ตาวุฒิยောက်ต่อมาเว้ยအမေတို့ဖေတော်ကိုအကျိုးကြောင့်ဆွေးပြပြီးတော့သက်ဆံပေးလို့တဏှာလေးတွေကိုငှားပြီးတော့တာကြီးအလောင်းကိုဆွေးအောင်ရှာမယ်။မုတ်ဆိုးတွေငှားပြီးတော့တာနဲ့လေးရဲ့အလောင်းကိုရအောင်ရှာခိုင်းတယ်လို့သူတို့သူအတင်းပြီးတော့တစ်ခေတ္တမီလေးဟာပြန်လာတယ်။တာဝတိကြီးဝင်ဝင်ကြီးရောက်တော့လူတယောက်နဲ့တွေ့တာနဲ့နှုတ်ဆက်တဲ့အဘဘေကပြန်လာတယ်။တာဝတိကပြန်လာတယ်။တာဝတိဒီမှာမဟာရမတစ်ခေကြီးနဲ့တစ်ခေကတော်ကြီးတို့ကိုသိပါရဲ့လား။သိပါတယ်ကွ။တဲ့ကြီးနဲ့တဲ့ကတော်ကြီးတို့နေကောင်းပါရဲ့လားဆိုတော့ဘုလူကြီးကမဖြေဘူးမဖြေဘူးဒီကြောင့်မမေးပါနဲ့သံဃာရဲ့ဘာဖြစ်လို့လဲပြောပါဦးမဟာရဏတဲ့ကြီးနဲ့တဲ့ကတော်ကြီးတို့ဘာဖြစ်လို့လဲပြောပါဦးလို့အဲ့ဒီလိုမေးတဲ့အခါကျတော့မှအဲ့ဒီဒကာကြီးကဩညာကမိုးတွေလေးတွေကြာမိတိလားတိတယ်ညာကဂျမဟိုကြည့်ရတော့ဦးခင်ဗျာအေးအဲ့ဒီမိုးတွေလေးတွေကြာတဲ့အချိန်မှာမဟာရဏတတိယနဲ့တတိယတော်ကြီးတို့ကောင်းရင်ကပုဂ္ဂိုလ်ကြီးလေပြင်းတိုက်ပြီးတော့လဲတာအိမ်မော်ကိုပြစ်ကြလို့တိုက်ကြပြီးတော့တတိယကြီးနဲ့တတိယတော်ကြီးကတတိယသားလေးရောသိသွားပြီပမာဏကြီးမိဘထားလေးမြင်တယ်ဟုတ်လားမြင်ပါလေအေးအဲ့ဒါအလောင်းသုံးခုစုပုံတင်ပြီးတော့မိကြွယ်ခဲ့တာအဘမိမင်းကြီးပြန်လာတာပဲသမီးရဲ့လို့အဲ့ဒီလိုပြောလဲပြောလိုက်ပေါ့တတမိန်ခဏိနိဝဒဝဋ္ဌံပတမနံနသင်္ဇာနိတောကုံမတန်နာမပတဝါဇာတရူပေနေဝတတမိန်ခဏိခုမိဘကိုလည်းညှိုးထိုးရင်းညှိုးရတော့ခဏနာယနိဝဒဝဋ္ဌံဝဋ္ဌတဲ့အဝတိပတမနံရှောကြရွတ်ပြီးကိုနသင်္ဇာနိမပြီးကြလေတောကုံမတန်နာမတောကလွန်ကျူတောကအယုဖြစ်တော့ပန္တဝါရောက်၍သာတရူတေနေဝမိမွေတိုင်းတော်ကိုဖြစ်လာလျင်ပရာဇာကြီးအဖြစ်ကအဲ့ဒီမှာပရာဇာကြီးဆိုတဲ့နာမည်ကိုရတာလို့ဒိက္ခူနိမတွေကိုပြန်ပြောတယ်တဲ့ဥပောပုဒ္ဓါကာယကတပန်သိမေချံပတိမတော်မာတာမိတာသမန္တာသာဧကံစိတံမိတရရေဝိလံပန္တိသရုပ်ံမန္တိတတောပ္ပဒါယသံဃာနိဝါသနမတ္တိနပိဝတ္တေနာအစရတောပတိတံသာရတံဗနာသာရောတေဝသမေညာအဟောတိဘုရားဗုဒ္ဓသံဃာရောက်တို့ဒီကာလေကတာတဝိကရေနှင့်တဝိကဆွန်ချီဒီတော်တေရလီဘုံဤမရှံသာဤပတိလေတိပန္တိလံခိမံမတ္တောမြောက်ခဲဤတေဝဝေနေလေဤမာတာပိတာသာအမေဖေတို့ဒီ၎င်းမာတာသာမောင်လေးဒီ၎င်းဒေဝစီတံမြစ်တစ်ခုတော်ထင်မုံထက်မှာတစ္ဆရိမိရှင်လိုက်ကြရလေဤဣတိဒီ၎င်းဝိရပန်းဤခါကဆိုမိလျက်ပရိဒ္ဓမန္တိခြားကြလေရုပ်တော်လျက်တတော်သူအခါမှပတ်သာရသာ၏နိဝသနမတ္တေနတိဝတ္ထေနဝိယုံမြတ်သောအဝိရှင်ဤအဒရတော်တော်လာခြင်းမရှိရဝါခာမဝတ်တော်အဝတ်များခြင်းဒီမဝတ်ဖဲတော်လာနေသောကြောင့်ပတိတသာရတာရှောကြသောအဝတ်ဖြင့်လည်းတော်လာ၏နေသောကြောင့်ပတ္တသာရတေဝသမင်းညာဗရာဇာယဟုသောအမည်ဒီသာလေအောတိကောင်းစွာမခြင်းရှိကြပါလိမ့်မည်တကားသင်္ခါရောတဲ့တတိတော်ရဲ့နာမည်ဟာပရာဇာယီဆိုတဲ့နာမည်ဟာအဲ့ဒီမကောင်းတဲ့သမင်းကြီးကိုကြားရတဲ့ချိန်ကစမှတတိတော်ကိုပရာဇာယီလို့ခေါ်ကြတာဗျာတတိတော်အဲ့ဒီတော့ကတတိတွေလက်လို့ပြီးတော့ဘလောက်တောင်ယူသွားလို့ဆိုရင်ခါးထဲမှာလုံကြီးအင်းကြီးတစ်ထဲမှမရှိတော့ဘူးတဲ့အကုန်အဝတ်စားတွေချုပ်ပြီးတော့ဘူးဒီတိုက်ဆက်ပြေးသွားတာတတိလွတ်သွားတာဘာလွတ်သွားတာလဲသေစေကြည်ပါတတိမပါအတိကွာမပါအယူလေးတတိမပါ
อดีตกว่ามาบาอายุเลยอายุเลยถ้าตัวชีจีนีตยาเวอายุเลยถ้าตัวชีจีนีตยาเวอดีตกว่าไม่ยิ่งใหญ่ยังไงใส่วันเอดีกว่าไม่ยิ่งใหญ่ยังไงใส่วันเอดีโลกาอวิจดาบดาอมีเบดีโลกาอวิจโคาบดาอมีเบอเวเดงกวาเมื่อเมื่อมาเลกาดูชาวจีอเวเดงกวาเมื่อเรมาเลกาดูชาวจีเอตะดิมะปาบุอติริเกวานะยะเบตะติอายุลีเดบาระเลเอดาจังบุงยิโตรามาบังตระบังเลปาราสายมาอายุหมุกูโกเลตะกาตะกาไอ้มาอยู่เดอยู่ล่ะไม่อยู่ล่ะโทษะฤทธิ์ตะติละหล่นนี่ล่ะเว้ยโทษะเพียงบาเสียเลยอาเสโซเต็มมาเมื่อนี้โนบาเสียก็บลูเสียบากองมาดีแล้วบาเลยญาเลยก็เอ้ออยู่ดิเอ้อบาเสียนี่ดิแล้วกันนี่จัญญานันนั้นนี่ตัวนี้กูนี่จําพี่แล้วตะกาละตะวะกูนี่เข้ากันย้ายแม่บาญาแล้วเอ้ออยู่นี่ตะติหลุดตัวน่ะบาหลุดตัวน่ะแหละเอ้อติเก้กว่าตัวน่ะตะติมะปาอติกว่ามะปาอยู่นี่အဲ့ဒီလိုကြက်ကြက်လောဘတွေဒေါသတွေမောဟတွေမာနတွေရာဂတွေကြက်ကြက်ဖြစ်လို့ရှိရင်အယူလေးတွေထလာရင်ကြာရင်အယူကြီးဖြစ်သွားရောတဲ့ကြာရင်ဘာဖြစ်သွားလဲအေးဒါကြောင့်တတိကနေရတယ်ဘာကနေရလဲနှုတ်ကနေအဟုသို့ဖြစ်နေဆိုဖတ်ဆိုတတိကလည်းဟဲ့မပြောနဲ့မပြောနဲ့ဒီပါဇံဒီပါဇံအဟုသို့မဖြစ်စေနဲ့ထိလိုက်ရင်အဟုသို့ဖြစ်တော့ဖြစ်ပါမလားဝစီကံမှာအဟုသို့မဖြစ်အောင်ထိလို့ကာယကံမှာလည်းကိုယ်နဲ့လုံချူးနဲ့အဟုသို့မှုတယ်ဆိုရင်တတိလေးဖတ်ဆိုကလိုက်တာလေဟာအဘုဒ္ဓံရှိတဲ့ဘုအဘုဒ္ဓံမရှိရင်မယူဘူးအဲ့ဒါလောဘဒေါသမာနရာဂလို့ဆိုလဲအဲ့ဒါကိလေသာတွေရှိအဲ့ဒါအယူပဲလို့အသက်သက်လည်းအယူမှယူတာမလို့ပြည်တာတတိလွတ်နေရင်ယူတာပဲတတိလွတ်နေရပါဖြစ်လေအေးအဲ့ဒါပြောတာအဲ့ဒါနဲ့ဗရဏစာကြီးဘာဖြစ်လဲခါတဲ့သမီးကအင်းကြီးကဘာမှမရှိဘူးကိုတော့လုံးနဲ့အဲ့ဒါမျိုးလဲသွားလို့သူ့နာမည်ကိုပတာစာကြီးတဲ့ပတအာစာရအဝတ်မပါပဲနဲ့မျိုးလဲကိုလှဲ့လှဲ့နေတဲ့မိန်းမလို့သူ့ကိုခေါ်လာအယူမမျိုးလဲဝင်သွားမျိုးလဲဝင်သွားတော့ဘယ်လိုဖြစ်လဲခါတဲ့အဝတ်မပါတော့ဘယ်မှမရောက်ဆောင်ဘူးခဲနေပေါ့ဒုံနေရိုက်အမိုက်တွေနဲ့ပြေးအဲ့ဒါသွားရင်လည်းရင်ထဲမှာပူနေတာပူတဲ့အခါကျတော့ရေတောင်းရှင်တယ်ရေတောင်းရှင်တော့အိတ်တွေဝင်ပြီးတော့ရေလေးတစ်ပောက်လောက်တိုက်ပါသမင်းစားခြင်းနဲ့သမင်းစားရင်တော့ဝင်ပြီးတော့တောင်းတဲ့သမင်းလေးတစ်လုံးလုံးလောက်ကျေးပါအဲ့ဒီလိုသမင်းတောင်းရေတောင်းရင်းနဲ့ဘဇက်ကဘာပြောလဲဥပ္ပောဒုက္ခကာလေသတ္တပံဖြစ်မစံပတိမတော်မာတာပိတာသဗ္ဗာတာကဧကစီတံတံလိတစ္ဆရေဝမေဃမျိုးကောင်းတည်းဆောင်ကြီးရောတောင်းရင်းရောဝင်းစုံပြက်ကံတို့ကြောင်းရာကြောင့်မတာစားရတဏှာမိထတဏှာမယိဘုရားဗုဒ္ဓအကြီးအငယ်သာလတော်သူသည်ကာလေကတံတူဦးရေရုပ်တူဦးကိုတိမ့်တုတ်တဖြင့်စောင့်ဆုံးပြည့်စည်ရာနေသည်တန်တူခုကိုးညာမေလန်းသည်တည်း၌တတိအာကိုအာရလေရောက်ကြသည်မေတ္တာမြောက်တိုက်ခဲပြီးတော့တေဝဝင်ရရလေမန္တာသမွေးမိတခင်ပြေးမှုရှင်တော်၎င်းပိတာသမွေးတဖခင်ပြေးမှုရှင်တော်၎င်းဗဒာသတမိဝန္တိထောက်ခြင်းဒီမောင်ရင်း၎င်းဧကာစိတ္တသတ္တမေတိုက်သူ၍အသက်ကုန်တခုပြီးတော့ခြင်းမုံမှာတရှရိဒေရှံဒီသဗ္ဗနာအပိပုတ်ကြီးသိင်းတို့အကုန်ပါပြီတကားတေဝိတ္တေခရဆိုင်ဒီကုန်တမိဟတေဝိတ္တသည်သမေတောင်းဆိုင်နဲ့ဘာဒီလျှောက်ပြောတယ်လဲငါယောက်ျားမွေကိုက်လို့တည်တယ်ငါသားကြီးရည်လက်တဲ့တန်းနဲ့ဆွနေတဲ့အမေရဲ့ဖေးရမောင်လေးရဲ့တိုက်ကြည့်ပြီးတော့တည်တယ်ဒီရိုးမှာရက်ပြေမရှိနာလားမရှိသူများတွေချက်လာပြီးတော့ဒီမသားကလေးတွေလာပြောနေတာသူလည်းဘယ်သူမှမှတ်မိတော့
ตระเตมีมาเลยไม่ดีหรอกไอ้เนี่ยวินัยวินัยมาตัวมุขะกาลิกะตะปะเทมะปฏิมะตอมาตาบิดาสัมปันตาสะเอกาสิตากัตตะวินะชะเรสารีจีပြောတော့ตุกตุมาเล่ไม่ทันบาละเลยไม่ช่วยหูနောက်ဆုံးจิตติมาบวิกะยะหันนามาหิဖြစ်ရမယ်ယုတ်တိဟာจิตံမေတ္တိတောကုမတ္တကလည်းသာလို့ပြောတော့တောကယူယူသွားတာဘာယူယူသွားတာလဲပေတောကကြောင့်ယူသွားတာတောကကြောင့်နှလုံးသွေးတွေနောက်ကြည့်ပြီးတော့ဟန်တကားတဲ့ရှင်းလင်းနေတဲ့နှလုံးသွေးကတောကကြီးယူတော့အပူမေးသွားတိုက်လိုက်တဲ့အခါကျတော့ယူထွက်သွားတာပဲတခါလေအဲ့ဒါနဲ့တွေ့တဲ့အမျိုးသမီးတွေကအမျိုးသမီးတွေကိုရင်းစားပြီးတော့ချော့ခေါ်တယ်ဆက်ပါလာကြည့်လားအိမ်နဲ့လားအိမ်နဲ့လားဝင်သွားကြောက်ဒီအိမ်ကြီးလေးဝင်ဒီသမီးလေးဝင်ဒီအိမ်ကိုတော်လုံးကြီးရောက်သွားမိပါတယ်မြို့ထဲမှာတာဝတိကြီးခொနာကလေးလူနေများလားဒီတာဝတိကြီးမှာလူကြီးရဲ့ခொနာကလေးတောင်ရှိတယ်ကြီးမဖြစ်ဘူးလားဒီဝင်းနဲ့စစ်လက်ကြီးနဲ့ရောက်သွားနေတာယော့သမီးလေးအိမ်ကြီးလေးဝင်ပေးလိုက်တယ်ဝင်ပေးတော့ကတော့ကောင်းတယ်ဆံမင်းလေးရောက်လဲရောက်တော့အဲ့ဒီအဝယ်စားတွေအကုန်လုံးဆွတ်ပြစ်တယ်တဲ့ဖြစ်ပုံကလည်းပဲဘယ်လိုကြည့်အောင်ယူမှာတော့မသိဘူးတခါတည်းအဲ့ဒါနဲ့ဒီသက်တည်းသူစိတ်ထဲမှာရှင်ဦးနဲ့သူတဲရလျှောက်သွားပြီးတော့နေနေလိုက်တာကိုယ်တို့ကံတရားကမျက်နှာပေးလိုက်ပြီးသူ့ရဲ့ရှင်လန်းတရားဘယ်ဘက်ကိုဥတည်နေလို့ဆိုရင်စေတဝန်တောင်းတဲ့ကိုဘယ်ဘက်ကိုလဲအေးအခုတို့ကံကြီးဖြစ်ပြီးသားတော့လည်းပဲတောကုံမတ္တကတောကယူယူနေတဲ့ဗလာသာယာကိုယ်တို့ကံကမျက်နှာပေးလိုက်တဲ့အခါကျတော့ရှင်လန်းတွေကစေတဝန်တောင်းတဲ့ကိုဥတည်နေတယ်မြတ်စွာဘုရားရှင်ဘောရမြတ်ကလည်းဓမ္မသမင်တရားဝင်ရှင်ကျင့်ပါနေတဲ့အချိန်သူပြုလို့ခဲ့ကမ္မတပိဋ္ဌာဖြစ်ခြင်းရှိဘူးဆိုတဲ့ပါရမီအသိဉာဏ်ဖြစ်တဲ့အချိန်ပါရမီတွေကလည်းကျိုးပြဖို့ရောက်လာပြီကတ္တဝါမြတ်စွာဘုရားလက်ထက်တော်မှာအနှစ်မပေါင်းကြည့်သည်ဘုမာရီမြဝန်စာရိကြီးကိုကျင့်သုံးခဲ့တဲ့ပုဂ္ဂိုလ်ကံတွေကလည်းပဲကျိုးပြဖို့ထင်ရောက်လာတော့မြတ်စွာဘုရားရှင်ဘောရမြတ်ကသိတော်မူတယ်သိတော်မူတဲ့အခါကျတော့မှဒိဋ္ဌံလိုက်တယ်ပရာသာယီငါသမီးကြောင်းတိုက်တော်သေးသူရောက်လာပြီတည်းဘုရားဒိဋ္ဌာန်လားဘုရားဒိဋ္ဌာန်လိုက်တာပရာသာယီငါသမီးကြောင်းတိုက်တော်သေးသူရောက်လာပြီတည်းလို့အဲလိုဒိဋ္ဌာန်လိုက်တဲ့အခါကျတော့ကြောင်းတိုက်သေးသူတန်တမ်းမှမှပဲပရာသာယီကဝင်လာတယ်တဲ့ဘုရားကလည်းမြင်တော့မောင်းထုတ်တယ်ဟဲ့အယူမသွားတဲ့နေရလားတခါဓမ္မကလည်းတရားဝဲကျင့်ပါတဲ့နေရာအဲ့ဒီတော့မောင်းထုတ်တာကြောင့်ဘုရားရှင်ကိုရောင်းမြကြားတော်မူတဲ့အခါကျတော့ဟဲ့ဟဲ့ဟဲ့မောင်းညာနဲ့မောင်းညာနဲ့ငါသမီးကိုမောင်းတယ်မောင်းမထုတ်နဲ့လို့ဘုရားရှင်ကိုရောင်းမြကြားမိတော်မူပြီးတော့မြတ်စွာဘုရားရှင်ကိုရောင်းမြကလည်းဖြစ်တယ်နီးသတိထားလို့သတိထားလို့အဲ့ဒီလိုမှကရုဏာတော်နဲ့မင်းတော်မူလိုက်တဲ့အခါကျတော့မှဗရာဆိုင်သတိရသွားတယ်တဲ့အောက်လိုက်ကြည့်လိုက်တော့ဘာမှမရှိဘူးဝယ်စားလားဟာအမလေးလူသားထဲမှာဆက်စီရာကြီးတို့ပြီးတော့အဲ့ဒီမှာထိုင်ချလိုက်တာထိုင်ချလိုက်တဲ့အခါကျတော့အနားမှာတရားနာနေတဲ့ဒကာကြီးတယောက်ကမြင်မကောင်းတဲ့အပေါ်မှာပါလာတဲ့အပေါ်ယုံတစ်ဘက်တစ်ဖက်ကိုပြစ်ပေးပါလေတစ်ဘက်တစ်ဖက်ကိုပြစ်ပေးလိုက်တော့မှအဲ့ဒီတစ်ဘက်ကလေးနဲ့ခန္ဓာကိုယ်လောင်ဖုံးပြီးတော့မြတ်စွာဘုရားရှင်ဘောရုံများရဲ့ကျွတ်တော်မောက်ကိုရောက်လာတယ်ရောက်လာပြီးတော့ဘုရားကြောင့်ပါတဲ့ရှင်တရားရဲ့ဘောရုံများကိုကျော်တည်သွားလက်ကိုချီမိုးရှိခွဲပြီးတော့သူ့ဘဝသတ္တောင်းကိုရှောက်တယ်တန်လျောက်လဲတယ်မင်းလဲတယ်အမိလဲဆုံးမောင်လဲဆုံးအလုံးစုံမြိုက်မိလောင်တိုက်ပါဗျာတန်လျောက်လုံးတယ်မင်းလဲတယ်အမိပါလဲဆုံးမောင်လဲဆုံးအလုံးမိတိုင်းဆိုးရင်မြိုက်လောင်တိုက်အခုပြတ်ပြတ်စူနေတဲ့ဘုရားတပည့်တော်ဗရာဇာယဖြစ်ပါလေမြတ်စွာဘုရားတော်အဝါစာရှင်တော်ကြောင့်အောင်ကောင်းကောင်းမပြေလျောက်ထမ်းလိုက်ပါလို့တော်တည်ဒီတော့မဖျားရည်ကိုရောင်များကရှင်သမီးဗราဇာယီထိုရာလေးပါးစကားတွေတောက်ထားလို့မနေနဲ့တော့ရှင်သမီးရဲ့အာဒာမီကိုရာမဖျားဖြစ်နိုင်ပါတယ်မဖျားရည်ကိုရောင်များဖြစ်နိုင်ပါတယ်အဘောအခါလောက်တယ်မှာဘုရားထမောက်ကိုသိစေသမီးရောက်လာပြီပဲပါအားငယ်တရားရှိတယ်လေသမီးခဏလေးစိတ်ကိုငြိမ်ငြိမ်လေးထားလိုက်သာစိတ်ကိုသမီးငြိမ်ငြိမ်လေးထားငြိမ်ငြိမ်လေးထားပြီးတော့ဘုရားပြောတဲ့စကားကိုသမီးနားထောင်ပါ
อาคุณมาตรงนี้ล่ะตาตีเรียนเรียนตีเรียนมีบาดีมองนี่เท่าเนี่ยเสียเรื่องเท่าไรทำไมเลยอาคุณต้องการที่จะรู้มาตรงนี้เปล่าเนี่ยเอ้ยเมเนจาร์เนี่ยเมเนจาร์เนี่ยมองนี่ตีลูกเมื่อไหร่เนี่ยยี่เนี่ยเนี่ยเราไม่รู้โอ้ว่าเมียก็ตั้งแต่รามาลงเงี้ยบัวกันเลยว่าตรงนี้ดีเลยเมเนตีลูกตาเนี่ยตีลูกอันนี้เป็นตัวสิริอาเนี่ยยี่เนี่ยฮะตมุตระเนี่ยสิเนี่ยก็ยี่เนี่ยแท้ดาวเนี่ยมาดีเลยลูกเนี่ยจึงขอเนี่ยก็สะดุดุตมุตระนี่จะลังบริเตสังตะตองบะโหอกุศลังอนัมปะกังทุกขีนังพุทธังนรันตังโตสนาสีกาเรนังอัมมะตุโหมะนิสติปะรังสาริจิตมีปะรังสาริตะตุโกตมุตเตโตอะชิอะนังตาวเนี่ยโหลีเนนะตมุตระโนไนเดลังเยบังดีปริเดกังตัตวะเตยองเยเยบังเนนายสังเนละกวาติอิทุกขิตังพุทธัตตะกาลีนิกะมองยินุสังยะเยกายะสิทธะทุกขะนะบังเพียงด้วยจงนิสิอัตโตนรันตังทุกขะสิริตะมะควายะเตโกลุเตยองอิทัสสนาสุริมุเสโหจิยะจิจังบวชเช่นบ่อยู่สิล่ะก็อนันตกังธรรมะกังนั้นจะไหนบ่อันนี้สละมีบ่ญาณนี้ตะโดโทตมุตระ40ขึ้นมาที่บ่ยะแท้บ่เป็นชาสะปัญญาละบาลีอัมมะจิตนิบราสายิโกวันติจิตนิดิสังขารณาอะเรจ้องดาวตะเนระติตะดิยิงพ่อเทวินีมิเลยเมนีมาตะเนระตะดิสยะละไกทาเยตะงามะเมเมเลอเมรโลมะเมเมเลอเวนิวาโรโลตะกวาพุทโธสังสุอวลันตุจิตโตมุตังเตยังเจโกโรญังกาอวสังกรุณาเจตามิตังอะเจไม่จาโรมูไลปาเวตะดิโดไลบาตาเตนินติโมยาเมจานิญเยยีติตาเตนินติโมยาเมจานิญเยยีติตมุตตระลีสินธรรมญาณกว่าจาเตติตมุตตระลีสินธรรมญาณกว่าจาเตติยะคุกวาละอโมมะเสมุญเญวะยะเตยะคุกวาละอโมมะเสมุญเญวะยะเตอโมไตฉิเตยาเวอะสินเวลาเวอโมไตฉิเตยาเวอะสินเวลาเวจิตตนี้มโมเนี่ยတော့มโมเนี่ยတော့နင်းမြည့်ရင်သိနော်ဘုရားများကသာသနာမှာလေတေလို့မောင်တေလို့သာတေလို့ဘုရားရတဲ့မြည့်ရည်ဖြူထားမယ်ဆိုရင်သမုဒ္ဒရာ၄ဘက်ကများတယ်လို့အမှုတိတ်ကြောင်းတရားကောင်းတွေကိုနာတဏိပုဂ္ဂတာနာယနာပိတာနာပိမန္တဝါအန္တရေနတိပန္နန္တနတိညာတိပုတာနတံဗရာဇာယိစေတမီဗရာဇာယိအန္တရေနဘဝဆုံးလေရှင်တေနေတိအဓိပန္နတာအစေရောက်ကနှိမ့်ဆက်လာတော့ဒီသဘောရမှာဘုရားသံဃာတို့ဒီသာဏတရားသိမင်းရဖို့တောလဲဆောက်ရောက်ခြင်းလားနတ်သင်းဒီကလေးညီမမမြင်နိုင်ကြလေကိုတိတာဖာမိနမကျေးဇူးရှင်များဒီနတ်သင်းဒီကလေးညီမမတတ်နိုင်ကြလေကိုဗန္ဓဝါဒီမြတ်တာဖွဲ့ပြီးရှင်မျိုးမိတ်ဆက်ကပေါင်းတို့ဒီနတ်သင်းဒီကလေးညီမမဖြစ်နိုင်ကြလေကိုညာဒီကိုမိဘသမီးသာရှင်မျိုးများတို့၌ตานะตายาติเนยโมตนะเปจังสังสังในนี้
นาจีเดโกเดนิญาเมชิมาบุโลภะคะวะบุโลจังสูอาวันตุจิตตังหุตังเมชิงโกโรเมกะโอสากรุณาเชตามิตาอาภิเมจังโลมุไลบาเวติสุไลมาเตยินเตยะมะเตยะอัญญังโกมาเมชิกาเตยินเตยะมะเตยะอัญญังโกมาเมชิกาตะโสละท่องมะอยู่บ่าวมันท่องเตเมลาตะโสละท่องมะอยู่บ่าวมันท่องเตเมลาเตชินเตยะมะด้วยโลกะเตียวมาไม่ชื่องัตมีนิมเตชินโลกเตเมวะทวาพี่รอเล่นท่องตะโสเตช่วยเรมวยเรใส่เลยโลเวไปรอเล่นเตเมงาขัดเต็นเนเนมันท่องมีรอนิมโนเฟเรช่วยเรมวยเรใส่เลยบาลงมะเลยเอราดิงามะโลชินบุเมงาโลชินนากะลุอัตตะกูเวเดဒါကြောင့်မလို့ဘုရားရှင်ကိုယ်တော်မြတ်ကတဆိုးလဲဆောင်မယူပေါင်းမှန်ထောင်သေးနေပါကတ်တဆိုးလဲဆောင်ကမယူဘူးဆိုရင်လည်းဒီပေမင်းကိုသူဆွေမျိုးတွေအတောက်လာတယ်အမှုတွေကဆွေမျိုးအမှုတွေကဆွေမျိုးတွေပုံဆောင်ပြီးတော့ပေမင်းနဲ့စစ်ခင်းတယ်လို့ဆိုတော့လည်းမရဘူးသမီးရဲ့ပေမင်းနဲ့စစ်ခင်းရင်လည်းရကြကလားပြင်းတယ်ကျန်းဆိုလိုက်သမ်းမှစင်မထိုးရကိုရပြန်လဲကိုကလည်းအမြဲဆုံးရမှာစမထိုးရထိုးရပြန်လဲကိုကလည်းအမြဲဆုံးရမှာဒီတည်းနဲ့စစ်ခင်းကျင်တော့လဲပဲဘယ်လိုမှစစ်ခင်းလို့မရဘူးဒီလိုလို့ခင်းတော့လဲပဲကိုပဲရှုံးတယ်တဲ့ဆိုလိုက်ပါမိဘဆွေမျိုးသူတို့အားကိုစစ်ထိုးမရပါမိဘဆွေမျိုးသူတို့အားကိုစစ်ထိုးမရပါသူတို့လည်းပဲထိုးပြီးပဲမလဲဝင်ရမှာသူတို့လည်းပဲထိုးပြီးပဲမလဲဝင်ရမှာငါတမီးရှင်မျိုးအကုန်နဲ့စစ်ထိုးလည်းမရဘူးတင်းမင်းနဲ့စစ်ထိုးတဲ့ရှင်မျိုးတွေလည်းပဲတနေ့တွေတစ်ချိန်ချိန်မှာအဲ့ဒီတေဘောကိုဝင်ရမယ်လို့မြတ်စွာဘုရားရှင်ကိုရမြတ်ကြီးရှေ့ဦးစွာမျက်ရည်ကြပုံလေးကိုသမုဒ္ဒရာ၄ခြင်းနဲ့ပမာထားတင်းမင်းနဲ့စစ်ခင်းလို့မနိုင်ကြောင်းဝေမအောင်ကြောင်းတွေကိုဟောပြီးတဲ့နောက်မှာအနမတေကပရိယာယသခါလို့ခေါ်တဲ့အနမတေကအစမတေသန္တာတခွေနဲ့ဆက်တဲ့တရားစကားတွေကိုဟောကြားလိုက်တဲ့အခါကျတော့မှဗရာဇာကြီးဟာပုစိမှုသောတာတရားတွေပါသွားတယ်တဲ့ပါသွားတာမပြောက်သေးဘူးနည်းနည်းလေးငြိမ်းလာပြီစိတ်ကစိတ်ဝင်နေလာတဲ့အခါကျတော့မှမြတ်စွာဘုရားရှင်တော်မြတ်ကဧတံမတ္တဝတဉ္ဇတဝါပဏိတောတိရသံဟုတော်နိဗ္ဗာန်ံကမဏံမေဘံခိဗ္ဗမေဝဝိသောတေဧတံမတ္တဝတဉ္ဇတဝါပဏိတောတိရသံဟုတော်နိဗ္ဗာန်ံကမဏံမေဘံခိဗ္ဗမေဝဝိသောတေပဏိတောရှင်တော်အရေးတော်ကြီးမူပြညာရှင်သည်ဧတံအတဝတံဒီနေ့ယံရောက်ကြုံလာမြောက်တော်သောသောမူသည်တလူမြေမရှိသေးအကြောင်းရင်းကိုမြတ်တော်ပညာရှင်ခြင်းမျိုးမည်ဖြင့်တိရသံဟုသောကိုချင်းတိရမပြည့်ရအောင်မိစ္ဆာချင်းကောင်းဆောင်ဆောင်အပ်သည်ဖြင့်နိဗ္ဗာန်ကမဏံနိဗ္ဗာန်ထောက်ဆောင်ရောက်စေနိုင်သောမေဃမေဒီရှင်ခံအပြစ်လမ်းကိုခိမမေဝါလေးရဲ့ဘာသာလေးဝိသောရေကျင့်ဆောင်နေတဲ့တုတ်တဲ့ရှင်ရာဤအိမိရောဘဂဝါဘုန်းတော်ဆောင်ဆူအောင်ရန်သူဖြစ်တော်မူသောဘုရားရှင်ကိုရမြတ်ကအဝါစာကရုဏာရှိတာမေတ္တာအပြည့်မင်ကြားတော်မူလိုက်ပါသည်တည်းတေ
นี่เดี๋ยวจะเห็นกรณีการเป็นเนี่ยนะมาโดนอะไรเนี่ยตุตุตุเนี่ยพันเลี้ยงมาเรื่องสิ่งตีละตังต่อกูยังตีละมาเดียร์เอาเนื้อจากเจ้าสาวสาวอาทิตย์เนี่ยติดตีละเนี่ยเอาเนี่ยติดตามเนี่ยเอาเนี่ยเออดีละเนี่ยเอาเนี่ยดีละเนี่ยผมมาดูมาบอกสาวสาวเนื้อหน้าเจ้าแม่เนี่ยเนื้อหน้าสาวสาวยาวสีไหนเนาะเมื่อเช้าธรรมดีที่ธรรมดีก็บาธรรมวาสาธรรมกรรมนาธรรมอาชีวะธรรมวายามธรรมตติธรรมธรรมจิตุขอได้เมื่อเช้าข้าวอาจารย์ลังเวเช่นนี้เมื่อเช้าชาวบ้านเตียนี่เจ้าจำปัญญาอาชีวิโยนิวารโลกเอริโลไม่รู้มูลัยโตกาถาปฏิโยตานิพยาเจ้าปัญญาหัวจารมูวาเจอิดามัจจาวตันเจตวาดีกาถาโรสุมาตาโบราณใจอีอมโยตมีดีตอดาปฏิภัณฑ์ตอดาปฏิภูในประเทศเดียกาวาเวทีปิโรมุเรวาบีบีตะกาเสียชีวะมียะเดชนาโอสมามีใจปัญญาใจดีตอดาปฏิภัณฑ์ดีปฏิภัณฑ์เลยตอดาปฏิภัณฑ์อายุยาวดีบาเบียวดีเออได้จังพยายามเสียเดินหน้าก็เสียงอยู่เวจโจรู้ตัวงานอยู่นามยาวก็บอกว่าตั้งว่าเสียงพอมาเล่าเชื่อมือมันยังแน่นอนตั้งตรงยาวอันนั้นต่อย้อนอะไรลุนันทุกามาตั้งหูยิงอ๋อเสียงมาแต่แน่นอนกูร้ายพ่อมาซาติชาวมาเรศเสียเจ้ามาดาวเชื่อมูมันยังแน่นอนดาวต้องยาวอัลลอนต์เอร่ายาวดาวไล่สังเวยเสียงปฏิปทาดาวลมยาสาบยาจีกลมยาดีลุนาริวสิบุเรเนียมาอามาดาวมาจวนเจเน่ต้องมาดอยเน่ดูเร่กูบาลานซ์ยี่กูงูลาลายูลาลาอายุยาวจังเตียงเกาหลีขอไล่กันเสียใจละไปได้ได้เลยได้ภาษีลงคือธรรมะสิภาษีเลยเอธรรมตถาโลกเลยธรรมะพุทธะเตียชีโรจีโรตักได้ในการจารตระสายยาพยานได้ในชีโรตอกต้องได้ในธรรมะอายุเปี่ยวตะหลาไม่เอาพูล่ะเอได้จากไว้โลปิตาบังตรอบังโลไว้โลดีเนียมาจ้าบาผัดตัวเนี่ยลงสุยตะโจไว้โลอัญญาเดกเตียฮ้อตวาชุบาตวะตันจารุสุเทโนเตเตียมาเตียมาลูกกูคุณยิ่งก็ได้ตัวน่าเวรเลยคุณยิ่งก็ยอดเนี่ยมาดีด้านนั้นดีละบ่าวนะต้องกูรู้สมองห่อเลยเตียมาเดินด่าเลยเลยเยี่ยมมาเนี่ยด้วยน่าละตรีมาเตียเอาเด็ดเตียตั้มมาบีบยานาเราอยู่ละเลยเนี่ยห่อเตียมาลูกอยู่ละเลยอะไรเลยอยู่ละเลยเนี่ยดีด้านนั้นเรามาท่องกันชิบูไปได้เตียมาลูกอยู่ได้ตัวนี้เตียดีอยู่กูไปเจ้าดีเตียมาไปเจ้าดีแต่ยังพระราชาอีกันอยู่ละเนี่ยพระราชาอีกันเฮียเนี่ยเช็คเจ้าพระราชาอีกอยู่เจ้าตลอดมาเจ้าบุล่ะเออเจ้าตัวเนี่ยข้าเจ้ามาเอริมาเนี่ยพอไปยังมาคนท้องเลยดีที่เราไม่กูนี่มาเวทียาดีรอไอ้เจ้าเนี่ยไอ้เล่นไม่ชีโร่ไม่เล่นไม่ชีโร่ไม่เล่นไม่ชีโร่มองเล่นไม่ชีโร่เล่นเล่นไม่ชีโร่ตัวเล็กกว่าเราแต่ต้องด้วยไอ้นั่นเนี่ยไปเนี่ยดูดูเยอะก็ไม่กูนี่มาเจ้าโอ้โหก็ไอ้ละมหาปัญญาไม่ได้ก่อนมีเฮียพระราชาอีกคนไม่กูนี่มาเวทีเด็กคนนี้มาวันเดียร์เนี่ยไอ้ที่มาวิบัติหน้าเตียร์เรียนยันจบก็อาจจะไม่ได้ตาแต่นี่ก็สงฆ์งานยันเนี่ยเชื่อเสียได้ยี่โอ้หน้ามายันบีก็ฉลาดกว่ายี่ขั้นเราเนี่ยยี่ต้องก็ขั้นเราเนี่ยยี่ตัวเนี่ยก็ขั้นเราเนี่ยปัจจุบันตัวก็ขั้นเราไล่เด็กยี่ที่จะเอาเนี่ยตัวตัวนี้เอากระเตียสุกวันที่นี่เด็กทุกที่ก็จะขั้นเราไล่เด็กปัจจุบันยี่ที่จะเอาเนี่ยตัวสุกวันเลยยี่ที่จะเอาเตียร์เราสุกวันแต่ที่ก็จะขั้นเราไล่เด็กไอ้ที่ยี่ที่จะเอาเนี่ยเนี่ยเรื่องกยี่ต้องได้กูเล่าหน่ะชีวิตอ่ะเอริมาไปอยู่ที่ไหนพระราชาเนี่ยเนี่ยเวลาก่อนเราจะลงชีเองเนี่ยอ๋อลูกว่าต้องไปไปลูกยากาเลยลูกว่ามันไปไปเนี่ยเออลูกว่าต้องไปไปลูกยากาเลยว่าเช้ามาตะเพนขันดีก็เล่าเลยเนี่ยยี่ฮะจะไปเล่ามาจะว่าเดี๋ยวแต่เช้ามาไอ้เรามาเลยเวลูกยังเป็นไอ้หน้าว่าเวลาดูที่ยังจะคอยกูขันดีก็เล่าเลยเนี่ยขามานั่นเป็นเล่ามาเยอะกว่าเลยทุกที่อายุมันเนี่ยอยู่เรียนเป็นไหนนับว่าเวลาแต่ที่อันตะกั่วก็ขมิ้นเราเล่าอะไรเนี่ยแต่ที่อายุมัน